ປັນທຣິບແບບບ້ານໆ ນັ່ງຍ່າງປາແບບບ້ານເຮົາ ປາເຂັງກັບປາດຸກພີ່ນ້ອງເນາະ. ເຖິງແມ່ຊິຫາປາບໍ່ເປັນ ກໍໄດ້ຍ່າງປາຢູ່ເດ້ ມາສ້າງວ່າພີ່ນ້ອງເນາະ. ນີ້ຄັບ ເຖິງແມ່ຊິຫາປາບໍ່ເປັນ ກະໝານໆຄືກັນລະເຮົາ ພໍໄດ້ກິນ ພໍໄດ້ຍ່າງ ນີ້ແຫຼະຄັບຄວາມສຸກ. ຄວາມສຸກມັນຢູ່ໝ່ອງໃດ? ເຄີຍຄິດບໍ່ຄັບເພື່ອນໆ? ຄວາມສຸກຂອງແຕ່ລະຄົນມັນແຕກຕ່າງກັນໄປ ມັນຢູ່ທີ່ໃຈຂອງແຕ່ລະຄົນ. ມອງໄປອາດຊິເຈີຄວາມສຸກ ແຕ່ວ່າບາງຄົນມອງໄປອາດຊິເຈີແຕ່ຄວາມມືດ. ບາງຄົນມອງໄປບໍ່ເຄີຍເຫັນຄວາມສຸກຈັກເທື່ອ ເພາະວ່າຄວາມສຸກມັນເປັນຈັ່ງໃດ? ຄວາມສຸກມັນບໍ່ໄດ້ຢູ່ໃສພີ່ນ້ອງ ມັນກໍບໍ່ໄດ້ລຽກຄົນພ້ອມ. ຄວາມສຸກມັນເກີດຂຶ້ນຢູ່ກັບໂຕເຈົ້າຂອງເອງ. ຄວາມສຸກບໍ່ໄດ້ເປັນຜູ້ເລືອກເຮົາວ່າເຮົາຊິໃຫ້ມີຄວາມສຸກ ແຕ່ວ່າຄວາມສຸກເຮົາເປັນຜູ້ເລືອກເອງ ວ່າຊິເລືອກມີຄວາມສຸກ ຫຼືວ່າຊິເລືອກມີຄວາມທຸກ ແລະ ມີຄວາມເສົ້າ. ເພາະສະນັ້ນແລ້ວ ຄວາມສຸກມັນຢູ່ຂ້າງເຮົາ ຄວາມເສົ້າມັນຢູ່ຂ້າງກາຍ. ໃຜຊິຈັບໝ່ອງໃດຂຶ້ນມາ ຈັບຖືກຄວາມສຸກ ມັນກໍມີແຕ່ຄວາມສຸກ ຈັບຖືກຄວາມທຸກ ມັນກໍມີແຕ່ຄວາມເສົ້າ. ນີ້ແຫຼະຄັບ ເປັນບົດຮຽນຊີວິດ ທ່ອງຈຳໄວ້ໃນໃຈສະເໝີວ່າ ບາງທີເຮົາເລືອກເອງໄດ້ ເຖິງທີ່ທຸກ ເຖິງທີ່ສຸກ ເຮົາເລືອກໄດ້ສະເໝີ. ເຮົາເລືອກເກີດບໍ່ໄດ້ ແຕ່ວ່າເຮົາເລືອກເສັ້ນທາງທີ່ຊິໄປຂ້າງໜ້າໄດ້. ເໝືອນກັບເຮົາເລືອກຄວາມສຸກ ແລະ ຄວາມທຸກ ເຮົາຈັບຂຶ້ນມາເປັນຄວາມສຸກ ເຮົາກໍສັ່ງການລົງໄປໃຫ້ເປັນຄວາມສຸກ. ໂຕເຮົາເອງເປັນຜູ້ສັ່ງ ແລະ ຄວບຄຸມໃນການບົ່ງບອກເຖິງຄວາມສຸກ ແລະ ຄວາມທຸກ. ບົນເສັ້ນທາງຍ່ອມມີອຸປະສັກ ແລະ ຂວາກໜາມ. ບົນເສັ້ນທາງອີກຍາວໄກກວ່າເຮົາທີ່ເດີນໄປເຖິງເສັ້ນໄຊ. ເສັ້ນໄຊອາດຊິບໍ່ໄດ້ພໍ້ກັນທຸກຄົນ, ບາງຄົນກໍລົ້ມກາງທາງ, ບາງຄົນກໍລຸກໄດ້ກາງທາງ, ບາງຄົນລົ້ມແລ້ວກະລົ້ມເລີຍ ບໍ່ຍອມລຸກຈັກເທື່ອ. ຊີວິດນີ້ມັນຖືກສ້າງມາດ້ວຍຄວາມພະຍາຍາມ ແລະ ຄວາມສຳເລັດ.